ହାଇ ସାଙ୍ଗମାନେ, ଆପଣମାନେ କେମିତି ଥିବେ? ଆଶା କରୁଛି ଆମେ ଭଲରେ ଅଛି, ଆପଣମାନେ ବି ଭଲରେ ଥାନ୍ତୁ। ଆଉ ଦେଖନ୍ତୁ ସାଙ୍ଗମାନେ, ଛୁଆ ଆମର କେଠୁ ବାଲି ଆଣୁଛି। ଏଇଠି ସାଙ୍ଗମାନେ, ଆମର ବାଲି ଚଲା ହଉଛି। ସିଏ ଆମର ଦେଖନ୍ତୁ କେତେ ଉପରକୁ ଯାଇକି ବାଲି ଆଣୁଛି, କୁଢେଇକିରି ବାଲି ଗୁଡା। ଦେଖନ୍ତୁ ଛୁଆ ସାଙ୍ଗମାନେ, ଛୁଆ ଆମର କହୁଛି ଲାଇକ୍ କର। ଆପଣମାନେ ନିହାତି ଲାଇକ୍ କରିବେ। ଆମର ଆଜି କ'ଣ କ'ଣ କରାହଉଛି, କେମିତି ଘର କାମ କରାହଉଛି, ଆପଣମାନଙ୍କୁ ଆମେ ଆଜି ଦେଖେଇବୁ ଆମ ଏଇ ଭିଡ଼ିଓରେ। ଆପଣ କେହି ସ୍କିପ୍ କରିବେନି, ପୁରା ଦେଖିବେ। ଆଉ ସାଙ୍ଗମାନେ, ଆମର ଏକ୍ସପ୍ରେସ୍ ଗାଡ଼ି ମୁଁ ଦେଖାଉଛି, ଟିକେ ଗରମ ହେଇନି ଗାଡ଼ିଟା, ଖାଲି ସାଇଁ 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 ପାରାଏ। ସେ ହେଲା ଆମର ଇଞ୍ଜିନ୍ ଗାଡ଼ି। ଦେଖନ୍ତୁ, ଦୋକାନ ଯାଇନାହିଁ, ଦେଖୁଥିବେ ମୁଁ ହେଲ୍ପ କରୁଛି ସେ ଜାଗାରେ। କାମ ଚାଲିଛି। ଆଉ ଏଗା ଗୋଟେ ଅଧା ଅଧା ଅଛି କାନ୍ଥ ଗୁଡ଼ା ଆମର। ସାଙ୍ଗମାନେ, ଆମର ପିଆଜ କଟା ହଉଛି, ଡାଲି ଛୁଙ୍କିବେ। ସାଙ୍ଗମାନେ, ଲୁଣ ଆଉ ଆମର ଫୁଟଣ ପକାଗଲା। ଏବେ ମସଲାଟା ଠିକ୍ ସେ ଭାଜି ହେବା ଦରକାର ବିଲାତିଟା, ନହେଲେ ଭଲ ଲାଗିବନି। ସେ ପାଇଁ ଆମେ ଟିକେ ସମୟ ଛାଡ଼ିଦେବା, ତାପରେ ଯାଇକି ପକେଇବା। ଦେଖନ୍ତୁ ସାଙ୍ଗମାନେ, ଆମର ଛୁଙ୍କି ଦେଲେ ଡାଲି, ପୁରା ଡାଲି ରେଡ଼ି ଆମର। ଏବେ ଖାଇବା, ତାପରେ ଟେଷ୍ଟ କେମିତି ହେଇଛି ଆପଣମାନଙ୍କୁ ନିହାତି ଦେଖେଇବା। ମାନେ